नमस्कार जय जगन्नाथ। आज अध्याय को आपण मानक स्वागत। ओम नमो भगवते वासुदेवाय। अष्टाविंश अध्याय स्त्री चिंता जोगे पुरंजन विदर्भे पाई स्त्री जन्म मुकति लाभ कला शेषे एही चरित अष्टाविंशे। मैत्रेय उवाच तदन्ते शुण हे विदुर से पुरंजनर विचार नारद कहन्ति बचन एबे कहिबा वीर शुण जवन अधिपति जेहि ताहार नाम भय कहि सन्याधि व्याधि गणे तार संगते थांती निरंतर प्रज्वर काल कन्या बेनी एहांकु राजा संगे घेनी ए सर्वे संगते चलंती जे दिगे विजय नृपति से एक दिने नृपवर संगते सैन्य जराध्वर महिषे भ्रमण करंती देखिला काल कर्मगति जे पुरे थिला पुरंजन ता बेगे बेढ़िला जगन जे किछि पृथ्वी रे वैभोग सकल से पुरे संजोग से पुरे द्वारी बुद्ध अहि निर्भरे पुर जगी थाई ए पंचभूते देह जेते ताकु न छाड़े कदाचिते ब्रह्मांड मध्य देह बही ताकु जीर्णता केहि नाही ब्रह्मादि सुर मुनि देवा भये करंती ताकु सेवा ताकु जीर्णता जेवा जन निश्चिंते रहे निज स्थान जवने से पुर नासिले से पुरे पुरंजन थिले से काल कन्या संगे थिला से पुरे सत्वरे पशिला बळे से कला वैभोग कांति बल बीर्य संजोग से नारी जारे स्पर्शई से प्राणी उठी न पारई अग्रे से नारी प्रवेशिला जेते जवन बल थिला सर्वे से पुर मार्गे गले प्रवेशी पुर विनाशिले पुर उजाड़े भय करी से पुरंजन दंडधारी बहुत संताप से कला निर्बले स्थगित रहिला से राजा क्रोधे अभिमानी देखिला स्वकुटुंब हानि स्नेहानुबंध न छाड़ई आकुले संतापे सोचई से काल कन्या आसीबेगे राजा को कोल कोला जोगे तार स्वर से महाराए होइला नष्ट कांति काए कृपण विषय राजन होइला ता संग पाइण प्रज्ञा जे थेला तार नाश सघने छाड़ निश्वास जवन गंधर्वे पशिले राजार संपद लुटिले से पुर क्षीण देखि तार पुत्रादि छाड़िले आदर आत्मीय लोक जेते तही देखिला पूर्व स्नेह नाही ता पत्नी ठारे जेते प्रीति देखिला अस्नेह अनीति आत्मा को जरा ग्रस्त कला पंचाल विषयता गला तुरंत चिंता पाइराए न देखे तोरी भाऊ पाए से कन्या स्वर से निर्बल एकांते जुरे महिपाल निर्बल देखी निज देह छाड़िला पुत्र आदि स्नेह स्वपर लोक चिंता गला से काल कन्या एहा कला
সে পুর ছাড়িবারে মন রোদন করে অনুক্ষণ নপারে সহি দুঃখ ঘোর সে নিশ্চয় ছাড়িব শরীর ভ্রমতা হেলা নিজ মতি আতুরে ভাଳ ইনুরপতি ভয়র অগ্রজ প্রজ্বর অচ্ছাদি রহিলা সে পুর এ সর্বে পুর মার্গে রহি প্রচণ্ড তেজে কোপ বহি সান ভ্রাতার প্রিয় অর্থে সে পুর দহিলা তুরিতে পুর দহন যহু হেলা সে রাজা মহা ভয় কলা সে পুরবাসী যেতে থিলে সভয়ে সকলে কম্পিলে যবনে পুর দেলে দহি কাଳ কন্যার পছে রহি সভয়ে এ পারন্তি যাই দুঃখের দন্তি ছন্ন হই যবন পুর নেলে বেগে সে কাଳ কন্যা ঘেনি সঙ্গে ভয়র অগ্রজ প্রজ্বর পুরনাশিলা বেগে তার দেখিণ বিষাদে নৃপতি রোদন কলা ভয়ে অতি বহুত কষ্টে সে রাজন পুর ছাড়িতে কলা মন যেসনে বৃক্ষ ক্রোটে অহি অনল তেজ তাপে দহি সে জেনে সে স্থান উপেক্ষি রহে অত্যন্ত মনে দুঃখী তেসনে ছাড়ি নিজ পুরী সে রাজা বহু চিন্তা করি হস্ত চরণ ন চলিলা পৌরুষ গন্ধর্ব হরিলা যবন শত্রু ব্যাধি রূপে কণ্ঠ নিরোধ কলা কোপে মূঢ় দুর্মতি সে রাজন হৃদয়ী ন ছাড়ি জীবন ন ছাড়ি পারে স্নেহ চিতে রাত্র দিবস ভালে নিতে এ মোর পুত্র কন্যা যেতে মো বিনা বঞ্চিবে কে মন্তে জামাতা বন্ধু পরিষদ অপরে গৃহাদি সম্পদ মু এবে পুর প্রতেজিলে এ সর্বে নবর্তিবে ভলে সপত্নী সহিতে রাজন অনেক করন্তি রোদন মু এবে নিশ্চয় মরিবি এ বহু দুঃখ ন সহিবি মোর অভাবে এ কামিনী ভাଳିব স্বকুটুম্ব ঘেনি বালকে হইবে অনাথ তা দেখি রোদিব বহুত এ স্ত্রী প্রাণ গুণমণি মো বিনু নসিব তরুণী স্নান ভোজন মু ন কলে এ রাণী ন করে বিকলে এହାର গুণ ଅଛି যেতে ମୁଁ କହି ପାରିବଇ କେତେ ସେ ମୋର କ୍ରୋଧ କାଳ ଜାଣି ଜ୍ଞାନେ ପ୍ରବୋଧେ ମୋ ତରୁଣୀ ମୁଁ ଗାଳି ରୋଷେ ଦେଇ ଯେବେ ସଭୟ ଚିତେ ରହେ ତେବେ ମୋର ପ୍ରବାସେ ଏ ସୁନ୍ଦରୀ ବିରହ ଦୁଃଖେ ନିତ୍ୟ ଝୁରି ଏ ଗୃହ ଧର୍ମ ନ କରିବ ବ୍ୟାକୁଳ ଚିନ୍ତାରେ ମଜିବ ଏ ପୁତ୍ର କନ୍ୟା ନ ଚାହିଁବ ମୋ ଅନ୍ତେ ଅବଶ୍ୟ ମରିବ ଏ ପୁତ୍ର କନ୍ୟା ମାତୃହୀନେ ଦୁଃଖିତ ହେବେ ଆସେ ବିନେ ମୋ ଅନ୍ତେ ଏ ସର୍ବେ ମରିବେ কিবা ভক্ষিবে কাহি পিবে সমুদ্র মধ্যে জেনে নাব ভগ্নে ন সন্তি প্রাণী সর্ব তেসনে এ সর্বে মরিবে আজ এ কেহি নবর্তিবে এমন্ত অজ্ঞান বুদ্ধিরে সে রাজা বহু শোক করে এমন্ত ভাড়ন্তে রাজন কাଳ হইলা অবসান
ରାଜାଙ୍କୁ ଧରି ନେବା ପାଇଁ ଭୟ ମିଳିଲା ବେଗେ ହୋଇ। ପଶୁର ପ୍ରାୟ ବନ୍ଦୀ କଲା ତକ୍ଷଣେ ଉପ୍ରୋଧ ତେଜିଲା। ଧରିଣ ଯବନଙ୍କ ବଳେ ଆପଣା ସ୍ଥାନକୁ ସେ ନେଲେ। ତା ଅନୁଚର ଯେତେ ଥିଲେ ଜଣେ ସପକ୍ଷ ନହିଲେ। ସେ ସର୍ବେ ଆକୁଳେ ଶୋଚନ୍ତି ରାଜାକୁ ସୁମରି କାନ୍ଦନ୍ତି। ଦ୍ୱାରେ ଯେ ଥିଲା ବୃଦ୍ଧ ଅହି ତକ୍ଷଣେ ଛାଡ଼ି ଅଗ୍ରେ ସେହି। ସେ ରାଜା ସଙ୍ଗତେ ଗମିଲା ତା ଅନ୍ତପୁର ନଷ୍ଟ ଗଲା। ଯବନ ବଳ ବଳବନ୍ତେ ରାଜାକୁ ଧରି ଅଟାରନ୍ତେ। ଅତି ବ୍ୟାକୁଳେ ସେ ରାଜନ ରୋଦନ କରେ ଉଚ୍ଚ ସ୍ୱନ। ମୃତ୍ୟୁଦଣ୍ଡେ ତା ପିଡ଼େ ଦେହି ସେ ଦୁଃଖ କେବା ପାରେ ସହି। ଯେସନେ ସୂଚି ରନ୍ଧ୍ରେ ଗତେ ମତ ବାରଣ ଉଛୁଡ଼ନ୍ତେ। ତେସନେ ପୀଡ଼ିତ ଶରୀର ଦୁଃସହ ଦୁଃଖ ମୃତ୍ୟୁ ଘୋର। ସେ ରାଜା ଅଜ୍ଞାନ ହୋଇଲା ବେଳେ ଶ୍ରୀ ହରି ନ ଚିନ୍ତିଲା। ତାହାଙ୍କୁ ନ ଭଜିଲା ଯେଣୁ ଏ ମୃତ୍ୟୁ ଭୟ ଦଣ୍ଡ ତେଣୁ। ଯଜ୍ଞାଦି ପୁଣ୍ୟ କର୍ମ ଯେତେ କ୍ଷଣକେ ନହିଲେ ସମର୍ଥେ। ସେ କାମ୍ୟ କର୍ମେ ଯଜ୍ଞ କରି ଅନେକ ପଶୁ ଥିଲା ମାରି। ନିର୍ଦ୍ଦୋଷ ଜୀବଙ୍କୁ ରାଜନ ଯଜ୍ଞେ ବଧିଲା ପ୍ରତିଦିନ। ସେ ରୋଷ ମନେ ଧରିଥିଲେ ତକ୍ଷଣେ ରାଜାଙ୍କୁ ଭେଟିଲେ। ବେଗେ ବେଢ଼ିଲେ ପଶୁଗଣ କୁଠାର କଲେ ପ୍ରହାରଣ। ନାନାଦି ତୀକ୍ଷ୍ଣ ଶସ୍ତ୍ର ଧରି କାଟନ୍ତି ସେ ଦୁଃଖ ସୁମରି। ତୁଳା ପ୍ରମାଣେ ଅବଶେଷେ ସେ ପଶୁ ଗଣେ ଦନ୍ତେ ରୋଷେ। ଭକ୍ଷନ୍ତି ଅସି ଶେଷ ଯାଏ ନିର୍ଦ୍ଦୟ ଚିତେ ସେ ନିର୍ଭୟେ। ଦୁଃସହ ଦୁଃଖ ପୀଡ଼ା ଯେତେ ସହଇ କର୍ମର ଆୟତେ। ଯେଣୁ ସେ କୁସଙ୍ଗେ ରାଜନ ପଡ଼ି ବିଷୟ ଦ୍ୱନ୍ଦ୍ୱେ କ୍ଷୀଣ। ହରିଚରଣେ ନ ଭଜିଲା ସେ ଘେନି ଏ କଷ୍ଟ ଲଭିଲା। ପଡ଼ିଲା ଅନ୍ଧ ତମ ଘୋରେ କିଛି ନ ସ୍ଫୁରେ ତା ମନରେ। କୃଷ୍ଣ ଅଭାବେ ମୂଢ଼ମତି ଏଣୁ ଦୁରନ୍ତ ସ୍ୱେଚ୍ଛ ଗତି। ଏଣୁ ଦୁରନ୍ତ ମ୍ଲେଚ୍ଛ ଗତି। ନରକେ ବହୁ ସମ୍ବତ୍ସର ଭୋଗ ସେ କଲା ନୃପବର। ପୀଡ଼ିତ କର୍ମର ଅବଶେ ସେ ପୂର୍ବ କର୍ମ ପାପ ଦୋଷେ। ଏମନ୍ତେ ନାନା ଦୁଃଖେ ପଡ଼ି ଯେଣୁ ସୁଧର୍ମ ମାର୍ଗ ହୁଡ଼ି। ଈଶ୍ୱର ବାକ୍ୟ ବେଦବାଣୀ ଅଜ୍ଞାନେ ତେଜିଲା ନ ଜାଣି। ସେ ପାପ ଅନ୍ତେ ଜନ୍ମ ତାର ବିଦର୍ଭ ରାଜାର ମନ୍ଦିର। ସେ ରାଜା ମରଣ ସମୟେ ସ୍ତ୍ରୀ ସଙ୍ଗ ଭାବିଲା ହୃଦୟେ। ତେଣୁ ସେ ପ୍ରମୋଦା ହୋଇଲା ପୁରୁଷ ଅଙ୍ଗ ପ୍ରତ୍ୟଜିଲା। ସେ ପତିବ୍ରତା ସଙ୍ଗ ଫଳେ ଜନ୍ମ ଲଭିଲା ସାଧୁ କୂଳେ। ତେଣୁ ସେ ସାଧୁ ସଙ୍ଗେ ପୁଣି ଜ୍ଞାନ ଭକତି ପରିମାଣି। ବିଦର୍ଭ ମନ୍ଦିରେ ସୁନ୍ଦରୀ ଜନ୍ମ ଲଭିଲା ଦେହ ଧରି। ମଳୟ ଧ୍ୱଜ ନାମେ ରାଜା ସେ ବୈଷ୍ଣବ ମହାତେଜା। କନ୍ୟାର ରୂପ ଗୁଣ ଶୁଣି ଚିତେ କଳ୍ପିଲା ନୃପମଣି। ସେ ସୈନ୍ୟ ସାମନ୍ତ ସାଜିଲା ବିଦର୍ଭ ଦେଶେ ବିଜେ କଲା। ସେ ରାଜା ସଙ୍ଗତେ ରାଜନ ଯୁଦ୍ଧେ ଜିଣିଲା ରାଜ୍ୟ ଧନ।
ବଳେ ହରିଲା ତା ଦୁଲଣୀ ବିବାହ କଲା ନୃପମଣି ମଳୟ ଧ୍ୱଜ ନୃପବର ଦ୍ରାବିଡ଼ ଦେଶେ ଅଧିକାର ସେ ପତ୍ନୀ ଗର୍ଭଗତେ ତାର କନ୍ୟାଏ ଜନ୍ମିଲା ସୁନ୍ଦର ଶ୍ରୀକୃଷ୍ଣ ସେବା ରୁଚି ନାମ ତା ନାମ ଦେଲା ସେ ରାଜନ ଶପଥ ତନୟ ଅନ୍ତରେ ଜନ୍ମିଲେ ସେ ନାରୀ ଉଦରେ ଶ୍ରବଣ କୀର୍ତ୍ତନ ଯେ ଆଦି ସେ ସପ୍ତ ନାମେ ଭକ୍ତି ସିଦ୍ଧି ଏକୁ ଅନେକ ତାହାଙ୍କର ଅର୍ବୁଦ ଅର୍ବୁଦ କୁମାର ବଂଶର ସଂଖ୍ୟା ତାନ ପାଇ ଅସଂଖ୍ୟ ଅପ୍ରମିତ ହୋଇ ସେ ମନ୍ମନ୍ତର ଭୋଗ କଲେ ଆନନ୍ଦେ କୃଷ୍ଣଙ୍କୁ ଭଜିଲେ ମଳୟ ଧ୍ୱଜର ଦୁହିତା ସେ ଜ୍ଞାନବତୀ ଧୃତ ବ୍ରତା ଅଗସ୍ତି ତାରେ ବିଭା ହେଲେ ତା ଗର୍ଭେ ଦୃଢ ଚ୍ୟୁତ ହେଲେ ମଳୟ ଧ୍ୱଜ ରାଜ ଋଷି ପୁତ୍ରଙ୍କୁ ଡକାଇଲେ ବସି ବିଭାଗ କରି ରାଜ୍ୟ ଖଣ୍ଡ ପୁତ୍ରଙ୍କୁ ଦେଲେ ଛତ୍ରଦଣ୍ଡ କୃଷ୍ଣ ଭଜନେ ନର ସାଇ ରହିଲେ କୁଳା ଚଳେ ଯାଇ ତାର ବୈଦର୍ଭୀ ନାମେ ଯାୟା ଛାଡ଼ିଣ ଗୃହ ସୁତ ମାୟା ସେ ରାଜା ପଛେ ଗୋଡ଼ାଇଲା ସୁଧାଂଶୁ ପଛେ ଶୋଭା ଗଲା ସେ କୁଳା ଚଳ ଗିରିବର ସକଳ ତୀର୍ଥଙ୍କ ମନ୍ଦିର ତୀର୍ଥଙ୍କ ନାମ ଏକା ଏକା ଯେ ତାମ୍ର ପର୍ଣ୍ଣି ବଟୋଦକା ଅପରେ ଚନ୍ଦ୍ର ବସା ନାମ ଏ ଆଦି ପୁଣ୍ୟ ତୀର୍ଥ ଧାମ କୃଷ୍ଣ ଭକତି ସୁଧାସନେ ତପବାଚରି ସୁଧ ମନେ ସେ ପୁଣ୍ୟ ତୀର୍ଥ ଜଳେ ନୀତି ସ୍ନାନାଦି କର୍ମ ଯେ କରନ୍ତି ଦୁରନ୍ତ ବାହ୍ୟ ଅନ୍ତମଳ ସେ ଜଳେ ହୋଇଲା ନିର୍ମଳ ତପସାଧନେ ଅତିରେକ ଭକ୍ଷିଣ ଫଳ ମୂଳ ଶାକ ପୁଷ୍ପ କୋମଳ ପତ୍ର ଜଳ ତୃଣାଦି ସଜ୍ଜାରେ ନିଶ୍ଚଳ କଠୋର ତପ ଆଚରିଲେ ଶରୀର ତପେ ସୁଖାଇଲେ ଶୀତ ଉଷ୍ଣାଦି ତ୍ରୟତାପ କ୍ଷୁଧା ପିପାସା ତେଜି ଭୂପ ଦୁଃଖ ସୁଖାଦି ସମତାରେ ଶୋକ ହରସ ଏକ କରେ ଏ ସର୍ବ ଜିଣି ସେ ରାଜନ ନିର୍ମଳ ପ୍ରକାଶିଲା ମନ ମିତ୍ର ଐରି ସମତାର ଲାଭ ଅଲାଭ ଏକାକାର ଏ ରୂପେ ଘୋର ତପ କଲେ ବ୍ରହ୍ମରେ ଆତ୍ମା ନିରପିଲେ ମନ ପବନ ବଶ କରି ଦୁର୍ଜୟ ଇନ୍ଦ୍ରିୟ ନିବାରି ଦୃଢ଼ ଆସନେ ନୃପବର ସ୍ଥାଣୁ ସମାନେ ହୋଇ ସ୍ଥିର ସତେ ବରଷ ଦେବମାନେ ନିଶ୍ଚଳେ ବସି ଯୋଗ ଧ୍ୟାନେ ଶ୍ରୀ ବାସୁଦେବେ କରିରତି ଦେହ ବିଷୟ ନ ଜାଣନ୍ତି ଆତ୍ମାକୁ ଆତ୍ମାରେ ଦେଖିଲେ ଆନନ୍ଦ ସାଗରେ ବୁଡ଼ିଲେ ସେ ଆତ୍ମା ବ୍ୟାପିତ ସକଳ ନଘେନେ ବିଷୟ ଜଞ୍ଜାଳ ନିଶ୍ଚୟ ଜାଣିଲେ ମିଥ୍ୟାମୟେ ଏ ସର୍ବ ସ୍ୱପ୍ନାବସ୍ଥା ପ୍ରାୟ ଯେସନେ ସ୍ୱପ୍ନେଣ ଦେଖଇ ଆପଣା ଶିର ଛେଦ ହୋଇ ପ୍ରତ୍ୟକ୍ଷେ ମଣେ ତାହା ସତ୍ୟ ଅଜ୍ଞାନ ଭ୍ରମେ ମୋହିଚିତ ତହିଁ ଆତ୍ମାର ଲିପ୍ତ ନାହିଁ ଏ ରୂପେ ଆତ୍ମା ସର୍ବଦେହି ଯେ ହରି ଗୁରୁ ଭଗବାନ କହିଣ ଥିଲେ ଦିବ୍ୟ ଜ୍ଞାନ ସେ ଜ୍ଞାନ ଦୀକ୍ଷା ଦୀପ ପାଇ ଦେଖିଲେ ଆତ୍ମା ସର୍ବଦେହି
ब्रह्म को आत्मा रे देखिले आत्मा को ब्रह्मे निरोपिले जे किछि भेद बुद्धि थिला से सर्व अज्ञान खंडिला ए रूपे छाड़ी कलेवर से जोग बले जोगेश्वर निश्चल जोगासने राये दिशन्ति ध्याने थिला प्राय विदर्भ सुता पतिव्रता छाड़ी विषय भोग चिंता खंडियम्बर परिधान बेणी प्रबंध केशमान पति समीपे बसी थाई देखते अति शोभा पाई जेसने अग्नि शिखाहीन से रूपे दिशन्ति राजन राजा होइले मृत्युगत रानी की नोहिला विदित सुस्थिर आसने नृपति सेवारे रानी न छाड़ती स्वामी चरणे हस्त देले उष्णता भाव न जानिले देखिले प्राण नहीं दे रानी अज्ञान शोक मोहे कुरंगी जुथ संगहीने एकाकी भाड़ जे सने तेसने रानी छन्न होई दुखे से रोदन करई निकटे ज्ञाति बंधुजन न देखी अति भये छन्न रोदई विचित्र विलापे से घोर बने मनस्तापे उठ हे नृपति केसरी ए घोर निद्रा परिहरी क्षत्रिय धर्म एनु हई शत्रु हसिबे निंदा बही ये जे दुर्जय शोक मोर भवनाथ बेगे दूर कर उदधि में खड़ाए मही दुखे नासिबे कोप बही प्रजाए होइबे निरेख आश्रय न पाई विमुख राजत्व धर्म ए तुम्भर आरत जन दुख हर एमंते अति मनस्तापे हृदय उच्चे से बिलापे ए मूढ़ दारुण जीवन न पाई रही अज्ञान न जाई रही अज्ञान ता अश्रु उदक निर्झरे नयनु पड़ई भूमि रे हिमादि शिखे चंद्र जेने ता मुख पंकज तेसने कुच अंबर धत करी जेने श्रवित सुर भारी ए रूपे चिंतार नव घोरे से राणी बुड़ीला निर्भरे एमंते पति पादे पड़ी हृदय सिरे कर ताड़ी से राणी करन्ते रोदन दिन होइला अवसान एवन घोरे संग नाही रोदन काल एनु होई एमंते सधीरे तरुणी शुष्क इंधन बनुआणी चिता संजोगी बेगवंते सेवने निर्जने एकांते स्वामी की तही निवेशिला विधाने मुखाग्नि से देला अनुगमने जीवा पाई बसिला स्वामी पद ध्याई अनल करी प्रदक्षिण से तही पड़न्ते डेईण तक्षणे विप्रे कमिले से तार पूर्वे सखा थिले से तार हस्त बेगे धरी कहे प्रबोधि शांत करी ब्राह्मण उवाच शुण सुंदरी मनोहारी के तुम्भे अट कहा नारी एके शयने तोर कति कापाई बिल पूजुभती सुमरी कांदु जार पाई से तोर दुख नघे नई तुझे बिलपु अविचारे
ଏ ତୋର ସ୍ନେହ ଛାଡ଼ି ଦୂରେ ଗମିଲା ନିଜ କର୍ମ ବସେ ତୋତେ ଉପେକ୍ଷୀ ବନ ଦେଶେ ତୁ ତାହା ନ ବୁଝୁ ସୁନ୍ଦରୀ ବିଅର୍ଥେ ମରୁ ଶୋକ କରି ଯେ ପତି ହୋଇଥିଲା ତୋର ସେ ଜୀବ ଆତ୍ମା ଅଂଶ ମୋର ଯେଣୁ ତୁ ଆତ୍ମା ନ ଚିହ୍ନିଲୁ ଏଣୁ ଅଜ୍ଞାନେ ନିମଜ୍ଜିଲୁ ମୁଁ ପୂର୍ବ ସଖାଟି ତୋହର ତୁ ଜୀବ ଆତ୍ମା ଅଟୁ ମୋର ଆପଣା ସଖା ନ ଚିହ୍ନିଲୁ ତୋ ଆତ୍ମା ଆପେ ନ ବୁଝିଲୁ ତୁ ମୋତେ ଛାଡ଼ି ଏକା କରି ଅଇଲୁ ମୃତ୍ୟୁ ଭୟ ପୁରୀ ଏ ଭୂମି ବୈଭୋଗ କଲୁ ଏଣୁ ମୋ ସଙ୍ଗ ତୁ ତେଜିଲୁ ତୁ ଆମ୍ଭେ ଏକ ବେନି ଅଂଶ ଏ ମାନ ସରୋବରେ ଭାସ ଏବେନି ଅଂଶ ହଂସ ହୋଇ ସେ ଗୃହ ଛାଡ଼ିଣ ନ ଯାଇ ସହସ୍ରେ ଯୁଗ ପରିଜନ୍ତେ ମାନସେ ରହିଲୁ ଏକାନ୍ତେ ତୁ ମୋତେ ଛାଡ଼ିଣ ସେଠାରେ ଅଇଲୁ ଏ ମହି ଭୋଗରେ ପ୍ରବେଶୀ ଏ ମର୍ତ୍ତ୍ୟ ମଣ୍ଡଳ ଏଥି ଦେଖିଲୁ ଦିବ୍ୟ ସ୍ଥଳ ସେ ପୁରେ ଏକ ନାରୀ ଥିଲା ଯେ ତାର ମନ ବନ୍ଦୀ କଲା ତା ବସେ ନୋହେ ତା ଆୟତ ମିଥ୍ୟାଭିଳାଷେ ପ୍ରେମ ଚିତ ସେ ନଗ୍ରେ ପଞ୍ଚ ଉପବନ ସେ ନବ ଦ୍ୱାରେ ସୁଶୋଭନ ତହିଁ ଯେ ଏକ ଦ୍ୱାରପାଳ ସେ ତ୍ରୟ କୋଷ୍ଠରେ ବିଶାଳ ଅପରେ ଅଛି କୁଳସଟ ବସଇ ଭଲେ ପଞ୍ଚହାଟ ପଞ୍ଚ ଯେ ପ୍ରକାରେ ପ୍ରକୃତି একই নারী রূপবতী এ পঞ্চ ইন্দ্রিঙ্ক বিষয় আরাম তহিরে নিশ্চয় একই প্রাণ তহি একই প্রাণ তহি দ্বারি সে নবদ্বার রক্ষাকারী পৃথিবী আপ তেজমান একাশে তাহার শোধন জ্ঞান ইন্দ্রিয় পাঞ্চমন তহিরে সট কূল জাণ এ ক্রিয়া শক্তি তহি হাট পঞ্চ বিষয় তহি ভাট প্রকৃতি পঞ্চবিংশ গুণ এ রূপে সে হাট ভিআণ এ পাপ পুণ্য কর্ম দুই ক্রয় বিক্রয় তহি হই সে হাটেশ্বরী বুদ্ধি থিলা সে তোর মন বন্দী কলা তু ভোগ কলু তাকু তহি মতে তু সম্পাদিলু নাহি একান্তে নারী সঙ্গ কলু এ পাপ দশা তু লভিলু নহু তু বিদর্ভ দুহিত এ বীর নোহে তোর কান্ত নহু তু পুরঞ্জনীপতি তা লাগি তোর এ দুর্গতি মু করি অছি এহু মায়া পুরুষ প্রকৃতিরে কায়া ছাড় এ মায়া মোহমতি আম্ভে বেনি হংস সঙ্গতি এ তুম্ভ আম্ভ নোহে ভিন্ন এবেনি এক করি চিহ্ন যেবা পণ্ডিত জ্ঞানমতি এবেনি ভেদ ন করন্তি অজ্ঞানে জ্ঞান ধর্ম ভেদ অবিদ্যা বিদ্যার এ খেদ যেনে মুকুরে দেখে দেহি একই অঙ্গ দিশে দুই মুকুর নথিলে ন দিশে এমন্ত এ ভেদ বিশেষে নারদ কহন্তি সদয়ে শুণ প্রাচীন নূপরায়ে এ যে আধ্যাত্ম দিব্য জ্ঞান কহিলু পরোক্ষ বাদেণ পরোক্ষবাদ প্রিয় হরি এণু যে কহিলু চাতুরী চতুর্থ স্কন্ধে ভাগবত
ए पुरंजन चरित ए अष्टाविंशति अध्याय प्राकृत भाषा ए प्रकारे ଏହା ଶ୍ରବଣେ ପ୍ରାଣୀଙ୍କର ଖଣ୍ଡିବ ବହୁ ଦୁଃଖ ଘୋର ସନ୍ଥ ଚରଣେ ଦେଇଛି ତ ବର୍ଣ୍ଣଇ ବିପ୍ର ଜଗନ୍ନାଥ। इति श्रीमद्भागवते महापुराणे परमहास्यं संहितायां चतुर्थ स्कन्धे पुरंजनोपाख्यानं नाम अष्टविंशोऽध्याय।